ଆଗୋ ଦୂତୀକେ। ସତେ କେଁ? ମୋର ଗଲା ବେଲେ ଘାଟେ ଗାଧୁଥିଲା, ଘାଟେ ଗାଧୁଥିଲା, ଘାଟେ ଗାଧୁଥିଲା। କେନ୍ତା କଲା ଜାନିଛ? କେନ୍ତା କଲା? ଯେନ୍ତା ଦେଖଲା ମାରିଦେଲା ଡେବ୍ରି ଆଖିକେ, ଡେବ୍ରି ଆଖିକେ। ଯେନ୍ତା ଦେଖଲା ମାରିଦେଲା ଡେବ୍ରି ଆଖିକେ, ଡେବ୍ରି ଆଖିକେ। ଯାଇଥିଲି ସତ ମୁଇଁ ଯମୁନାକେ, ଆଗୋ ଦୂତୀକେ। ଗାଧି ଯାଇଥିଲି ବନ୍ଧ ଘାଟକେ, ଆଗୋ ଦୂତୀକେ। ମୋର ଗଲା ବେଲେ ଘାଟେ ଗାଧୁଥିଲା, ମୋର ଗଲା ବେଲେ ଘାଟେ ଗାଧୁଥିଲା, ମୋର ଗଲା ବେଲେ ଘାଟେ ଗାଧୁଥିଲା, ଘାଟେ ଗାଧୁଥିଲା, ଘାଟେ ଗାଧୁଥିଲା। ପିଲା ଜାଗର ଗଲା ବେଲେ ପରେ ଘାଟେ ଗାଧୁଥିଲା। ଆମର ମୁନୁଷ ପିଲାର ଘାଟେ ସେମାନେ ଗାଧୁଥିଲେ। ଏ ମାଇଝି ଟୋକାଙ୍କର ଶିଷ୍ଟାଚାର ନାଇଁ ନା, ମୁନୁଷ ପିଲା ଘାଟେ ଗାଧୁଛ? କେନ୍ତା କଥା ଜାନିଛ? ଟିକେ ଅଟକି ଦେସୁଁ ବେଲୁ ନା ସେଟା। ଯେନ୍ତା ଦେଖଲା ମାରିଦେଲା ଡେବ୍ରି ଆଖିକେ, ଡେବ୍ରି ଆଖିକେ। ଯେନ୍ତା ଦେଖଲା ମାରିଦେଲା ଡେବ୍ରି ଆଖିକେ, ଡେବ୍ରି ଆଖିକେ। ସଲା, ମୋର୍ କୃଷ୍ଣକେ ଆଁଖ୍ ମାରି ମାରି କରି କେନ୍ତା ଶୁଖି ଗଲାନ ନା ରେ। ଆଜ ବୁଲି ଯାଇଥିଲି ମୀନା ବଜାରକେ, ଆଗୋ ଦୂତୀକେ। କାଣା ଘିନଲ? ଆଜ ବୁଲି ଯାଇଥିଲି ମୀନା ବଜାରକେ, ଆଗୋ ଦୂତୀକେ। ମୋର ଗଲା ବେଲେ ସାମାନ ଘିନୁଥିଲା, ମୋର ଗଲା ବେଲେ ସାମାନ ଘିନୁଥିଲା, ସାମାନ ଘିନୁଥିଲା, ସାମାନ ଘିନୁଥିଲା। ତାହେଲେ ତମେ ହେନ ଭେଟ୍ ପଡ଼ିଗଲ। ଫେନ୍ସି ସାମାନ ମାନେ ଘିନୁଥିଲେ। ଯେ ଆଗୋ ମାମୁଁ, ଇ ପିଲା ଦେଖିଥିଲେ ଗୋ, ଇ ପିଲାକେ ଗହଦି ଯାଇଥିବାର ଭିଜି। ଯେନ୍ତା ଦେଖଲା ମାରିଦେଲା ଡେବ୍ରି ଆଖିକେ, ଡେବ୍ରି ଆଖିକେ। ଯେନ୍ତା ଦେଖଲା ମାରିଦେଲା ଡେବ୍ରି ଆଖିକେ, ଡେବ୍ରି ଆଖିକେ। ଆଗୋ ମାମୁଁ, ମତେ ଆଁଖ୍ ମରା କଥା ବଡ଼ା ଡର ଲାଗ୍ସି। ମୁଇଁ ଥରେ ମାରିଥିଲି ଗୋ, ଏଡ଼େ କେ ଥିଲି ଆଉ ମାରିଥିଲି କେନ୍ତା ଜାନିଛୁ? ମୁଇଁ ଏନ୍ତା ଯାଉଥାଏଁ, ଯାଉଥାଏଁ, ଯାଉଥାଏଁ ଯେ ମତେ କିନି ଗୁଟେ ପିଲା କେନ୍ତା କଲା ଜାନିଛୁ? ଏନ୍ତା କରିଦେଲା ଯେ ମୁଇଁ କେନ୍ତା କରି ଜାନିଛୁ? ହିଟାଲି ଆର୍ ପେହ୍ଲାଲି ନା କଥା। ହିଟାଲି ଆର୍ ଗୋଟେ ପଥର ଭଲିଆ ପେହ୍ଲା, ହେନ୍ତା କରି ଆଁଖ୍ ମାରସନ୍। ଆରେ ଗୁଟେ ଆଁଖକେ ମୁଜି ଦେସନ୍ ଆର୍ ଗୁଟେ ଆଁଖକେ ଦେଖସନ୍। ଏନ୍ତା କରିଦେସନ୍। ହଁ। ବାବୁ, ଆମର ସଜନୀ ଘରେ ଗୋଟେ ଦୁସରା ଯେନ୍ତା ଆଁଖ୍ ମାରିଦେଲେ ମୋର୍ ଛାତିକେ ଭେଦି ଗଲା ଗୋ ମୋର୍ ଧନ। ଇ ଭିତରକେ। ମୋର୍ ଦିଲକେ ଭେଦି ଗଲା। ତମେ ଭଲ୍ କାମ ନି କଲ। ଫେର୍ କେନ୍ତା କଲେ ଜାନିଛ? କେନ୍ତା କଲେ? ଆରେ ଯେନ୍ତା ଦେଖିଦେଲା ହସଲା ମୁଲକଲା, ତାର ଗୁରି ଗାଲ ବାଇ କଲା ଗୋ ଦୂତୀ। ହେ ତାର ଫୁଲକି ଗାଲ ବାଇ। ଆରେ ବାବା, ମୋର୍ ପିଲା ଆଉ ନି ହୁଏ ରେ ରଇଖିଆ। ମୋର୍ ମୁଡ୍ ଫା ଫା କରୁଛେ। ତାର୍ ମୁଡ୍ କେନ୍ତି ଫା ଫା କରୁଛେ, ତାର୍ ଦିହି କେନ୍ତି ଚେକ୍ କରୁଛେ। ମୋର୍ ପିଲା ତୋର ରଇଖିଆ ଭେବା। ମୁଇଁ କେତେ ଦିନ ପିଲା ପାଇଛେଁ ଜାନିଛୁ? ମା, ଏ ପିଲାକେ ଗୋ ମାମୁଁ ବନେ ଦିନ ପାଇଛେଁ ମୁଇଁ। ଦୂତୀ ଗୋ। କିଏ? ହେଟା ନା ମୁଇଁ ପାଲ୍ ପଡ଼ିଥିଲି। ଆଗୋ ଯେନ୍ତା ଦେଖିଦେଲା ହସଲା ମୁଲକଲା, ତାର ଗୁରି ଗାଲ ବାଇ କଲା ଗୋ ଦୂତୀ। ହେ ତାର ଫୁଲକି ଗାଲ ବାଇ କଲା। ସତା? ତାର ଲାଗି ମୁଇଁ ହେଲି ଏତେ ସରି, ମନ ମୋର ହେଲା ପାଗଲା ରେ ରାନୀ। ମନ ମୋର ହେଲା ପାଗଲା। ସତେ? ଯା ଆଗୋ ଦୂତୀ ଆନି ଦେବୁ ରାତି। ଯା ଆଗୋ ଦୂତୀ ଆନି ଦେବୁ ରାତି, ଆନି ଦେବୁ ରାତି, ଆନି ଦେବୁ ରାତି। ଭକୁଆ ପିଲାକେ ଦେଖ ତ, ହାଁ? ମତେ ଆନି ଦେବୁ ରାତି ବସୁଛି ରେ, ଘରେ ଏତ୍କି ପିଲାମାନେ ଅଛନ୍। ବୋଇଲେ? ଇ ପିଲାମାନେ ସାଙ୍ଗେ ମାଝି ମାନେ ସାଙ୍ଗେ। ଏ ମୁଇଁ କର ଧରି କରି କହୁଛେ ତତେ, ଆଗୋ ଦୂତୀକେ। ଜାଗା ଆନି ଦେବୁ ତୁଇ ସେ ମଲମଲିକେ, ଆଗୋ ଦୂତୀକେ। ଜାଗା ଆନି ଦେବୁ ତୁଇ ସେ ଷ୍ଟାଇଲ ବାଲିକେ, ଆଗୋ ଦୂତୀକେ। ଗାଧି ଗୁଧା ସାଇଲେ। ହଁ। ଆର୍ ଫିର୍ ଯେତେବେଲେ ଆମେ ଗାଧବା ଲାଗି ଗଲୁ, କେନ୍ତା କଲେ ଜାନିଛୁ? କେନ୍ତା କଲେ? ଆରେ ଆଖି ମାରି କରି ଚାଲି ହେଲା ଗୁରି, ମନ ହେଲା ବାଇଁ ବାଇଁ ରେ ଧନ। ଇ ମୋର ମନ ହେଲା ବାଇଁ ବାଇଁ। ମୁଇଁ ଜାନୁଛେଁ, ଜାନୁଛେଁ। ହେଥିର୍ ଲାଗି କହେଲେ ସମୀର ରୋହିଣ ଛୁଆକେ ପରେ ଗୁଟେ ଜାଗାନ ନି କରୁନ୍। ଆରେ ଯେତେ ବୁଝାଲେ ଅବୁଝା ମନ ମୋର ବିଲକୁଲ ବୁଝିବାର ନାଇଁ ଗୋ। ତୋର ମନକେ ବୁଝା। ମୁଟେ ତ ବୁଝିବାର ନାଇଁ। କାଏଁ ନାଇଁ ବୁଝୁଛେ? ଆଖି ମାରି କରି ପଲେଇ ଆଇଲା ଗୁରି, ମନ ହେଲା ବାଇଁ ବାଇଁ ରେ ଧନ। ଇ ମୋର ମନ ହେଲା ବାଇଁ ବାଇଁ। ଯେତେ ବୁଝାଲେ ଅବୁଝା ମନ ମୋର ବିଲକୁଲ ବୁଝିବାର ନାଇଁ ଗୋ ଦୂତୀ। ମୁଟେ ତ ବୁଝିବାର ନାଇଁ। ରସିକ କହଇ ଯା ରେ ଗେହ୍ଲେଇ, ରସିକ କହଇ ଯା ରେ ଗେହ୍ଲେଇ, ଯା ରେ ଗେହ୍ଲେଇ, ଯା ରେ ଗେହ୍ଲେଇ। ମୋର ରସିକ ଗୁରୁ ଦଣ୍ଡ ସମ୍ରାଟ କହୁଛନ୍ ଜଘା। କାଁ ବୋଲି କରି? ଜଘା ଆନି ଦେବୁ ତୁଇ ସେ ଷ୍ଟାଇଲ ବାଲିକେ, ଆଗୋ ଦୂତୀକେ। ଏ ଯାଇ ବୁଝେଇ କହ ତୁଇ ସେ ମଲମଲିକେ, ଆଗୋ ଦୂତୀକେ। ଆଗୋ ଏଥକୁ ଉପାୟ କର ମୋହନ, ମୋ ମନ ସୁମରିବି ଧାତା ବଚନ। ମନ୍ଦେ ମନ୍ଦେ ହସି ବୋଲନ୍ତି ଦୂତୀ। ମାମୁଁ ଗୋ, ମୁଇଁ ହସି ନାଇଁ ଜାନେ ଗୋ ପିଲା। ଆଗୋ, ଟିକେ ଜଷ୍ଟ ସ୍ମାଇଲ କରିଦେବ, ଟିକେ ଦାନ୍ତ ଦେଖେଇଦେବ, ଝିଅ କରି ନାଇଁ ଗୋ ମୋର ଧନ। ମାମୁଁ ଗୋ। ମୁଲକି ହସି ଟିକେ ହସିଦେବ। ସତ୍ୟ। ଏ ମନ୍ଦେ ମନ୍ଦେ ହସି ବୋଲନ୍ତି ଦୂତୀ। ତାର ତୋର ବୋଲେ ମୁକତି ତା ପାଖକୁ ଯିବି ମୁଁ। ଆରେ କହିବି ବଚନ, ମୋହିବି ତୋର ମନ। ଆରେ କହିବି ବଚନ, ମୋହିବି ତୋର ମନ। ବାପ ଧନ, ମୁଇଁ ତା ଭେଟ କରାଇବି ନା। କି ବାପ ଧନ ନୀଳମଣି। ସଜନୀ। ତମେ କାଁ ହେଲେ ଯେ ଏନ୍ତା ହଉଛ ଗୋ? ଆଗୋ ଶ୍ରୀକୃଷ୍ଣ ବୋଲନ୍ତି 16,000, ତା ମଧ୍ୟେ ରାଧିକା ବଡ଼ ସୁନ୍ଦର। ଇ ପିଲା କାକେଟା କହି ବସୁଛନ୍ ମତେ ବୋଲୁଛେ। କାକେଟା କହୁଛନ୍ ମାମା। କାଁ ବୋଲୁଛେ? ଆଗୋ ଶ୍ରୀକୃଷ୍ଣ ବୋଲନ୍ତି 16,000, ଆର୍ ମଧ୍ୟରେ ରାଧିକା ବଡ଼ ସୁନ୍ଦର। ଆଗୋ ବିଶେଷ ଅଟନ୍ତି ରାଜଦୁହିତ। ଓହୋ। ବିଶେଷ ଅଟନ୍ତି ରାଜଦୁହିତ। ଆର୍ ତା ପାଶକୁ ଦୂତୀ ଚଳ ତୁରିତ, ମୁଁ ଅଟେ ରାଜତନୟ। ଆଗୋ ଏତେ ବୋଲି ହରି ଦୂତୀ କର ଧରି ଦୂତୀକେ ଗୋ ଦୂତୀକେ। ସତେ ଯାଇ ବୁଝାଇ କହ ଗୋ। ଆଗୋ ଦୂତୀ, ଦୂତୀ ସଜନୀ ମୋର ଗେହ୍ଲେଇ ରାନୀ ଗୋ। କାଁ ହେଲା? ଦୂତୀ ସଜନୀ ମୋର ଗେହ୍ଲେଇ ରାନୀ। ଏ ରାତି ସପନେ ଦେଖିଛେ କାଲି। ତୁଇ? ଏ ରାତି ସପନେ ଦେଖିଛେ କାଲି। ସତେ କାଁ? ସେ ସପନ କଥା ତମକୁ ଗୋ ଦୂତୀ, ମୁଇଁ ଡାକିଛେଁ କହେମି ବୋଲି। ମତେ? ମୁଇଁ ତ ଗୋ ପିଲା, ବୁଢ଼ା ବୁଢ଼ୀ ଲୋକ୍ ସପନ ଦେଖୁଛୁ ବେଲେ ମୁଇଁ ଦେଖ ତ, ମୁଇଁ ତୋର କଥା ହେତେଇ, ହେତେଇ, ହେତେଇ ପଲେଇ ଯାଉଛେଁ। ଦୂତୀ ସଜନୀ ମୋର ଗେହ୍ଲେଇ ରାନୀ। ଦୂତୀ ସଜନୀ ମୋର ଗେହ୍ଲେଇ ରାନୀ। ରାତି ସପନ ଦେଖିଛେଁ କାଲି, ରାତି ସପନ ଦେଖିଛେଁ କାଲି। ଦୂତୀ ଗୋ, ସେ ସପନର କଥା ତମକୁ ଗୋ ଗେହ୍ଲେଇ ଡାକିଛେଁ କହେମି ବୋଲି। ସେ ସପନର କଥା ତମକୁ ରେ ଭୁସ୍କି ଡାକିଛେଁ କହେମି ବୋଲି। ଆଗୋ ଦୂତୀ, ଦୂତୀ ମୀନ ନୟନୀ ଗଜଗମନୀ ଗୋ ପଦ୍ମ ଫୁଲ ଲେଖେଁ ଦେହ। ଚାଲି ଚଲନ ଦେଖି ବାରି ହେଉଥିଲା ଶିକ୍ଷିତ ଘରର ଝି ବହ। ଦୂତୀ ମୀନ ନୟନୀ ଗଜଗମନୀ ଗୋ ପଦ୍ମ ଫୁଲ ଲେଖେଁ ଦେହ। ଚାଲି ଚଲନ ଦେଖି ବାରି ହେଉଥିଲା ବଡ଼ ଘରର ଝି ବହ। ମାନ୍ୟ ଥିମି ମାଇ କସି ଗୋ, ଶୁନୁଥ ମୋର ଗେହ୍ଲେଇ ରାନୀ। ମାନ୍ୟ ଥିମି ମାଇ କସି ଗୋ, ଶୁନୁଥ ମୋର ଗେହ୍ଲେଇ ରାନୀ। ରାମ କହେ ସେ ମୋର ମାଲି। ସେ ସପନର କଥା ତମକୁ ଗୋ ଦୂତୀ ଡାକିଛେଁ କହେମି ବୋଲି। ସେ ସପନର କଥା ତମକୁ ଗୋ ରାନୀ ଡାକିଛେଁ କହେମି ବୋଲି। ସଖା, ସେମାନେ ଭଲିଆ ଜନା ପଡୁଥିଲା, ଆର୍ ଆମେ ମାଇଁ ବୋଲସୁଁ। ହେଲେ ଫେର୍ ବି ତାକୁ ଆମେ ଭଲ ପାଇଛୁଁ ବୋଲିକରି କହ ଦୂତୀକେ। ବୋଇଲେ ନାଇଁ ହୁଏ କେଁ? ନାଇଁ ହୁଏ? ଆମର ରାମଗୁରୁ କହିଛନ୍ ସେଟା ତୁମର ଗଲାର ମାଲି ବୋଲିକରି। ରାମଚନ୍ଦ୍ର ସୁନା ଯେନ୍। ହଁ, ମାତୃଶକ୍ତି ଦଣ୍ଡର ଗୁରୁ। ସଖା ହୋ। ଓ! କରବୁ ସେଟିଂ ରେ ଦୂତୀ, କରବୁ ସେଟିଂ। କରବୁ ସେଟିଂ ରେ ଦୂତୀ, କରବୁ ସେଟିଂ। ହେ ଛକା ଚଉକା ମାରି ଦେମି, କରବୁ ତୁଇ ଏନ୍ତା ବେଟିଂ। ହେ ମୁଇଁ ଛକା ଚଉକା ମାରି ଦେମି, କରବୁ ତୁଇ ଏନ୍ତା ବେଟିଂ। କରବୁ ସେଟିଂ ରେ ଦୂତୀ, କରବୁ ସେଟିଂ। ଆଗୋ ଦୂତୀ, ତୁମେ ଯେନ୍ ମାଇଁ ବଂଶ ବୋଲିକରି, ହଁ। ସତ୍ୟ ଯୁଗରେ ସେମାନେ ଲକ୍ଷ୍ମୀ ହେଇଥିଲେ। ହଁ। ନୃସିଂହ ହେଇଥିଲେ। ହଏ ଗୋ। ଆର ଯେତେବେଲେ ହ୍ରାସ କରିଛ, କାଣା ହେଇଛେ ଜାନିଛ? କାଣା ହେଇଛେ? ଆଗୋ ସତ୍ୟ ଯୁଗେ ହ୍ରାସ କଲି। ସତ କା? ହେ ମତେ ଭୁଲି ଗଲା ଧନମାଲି। କଲି ମତେ ଭୁଲି ଗଲା, ଗଲା ମା। ଭୁଲି ଗଲା ଧନମାଲି ରେ, ଭୁଲି ଗଲା ଧନମାଲି। ଆଗୋ ଜ୍ୟୋତି। ହଁ। ଆର୍ ତ୍ରେତୟାରେ ରାମ ରୂପେ ମୁଇଁ ହୋଇଥିଲି। ଥିଲି ଫିଟିଂ, ଆମେ ଫିଟିଂ ହେଇଥିଲ। ତ୍ରେତୟା ଯୁଗରେ ରାମ ଅବତାର। ହଁ। ସେମାନେ ଯେତେବେଲେ ସୀତା ହେଇଛନ୍, ମୁଇଁ ଫିଟିଂ ହେଇଛେ। ଯାଇ ମାମୁଁ ଘରେ କାଁଣ କରୁଥିଲେ, ସେ ମଝି ସେ ବଲ୍ବରେ ଦଉଥିଲେ। ଆଗୋ ତ୍ରେତା ଯୁଗେ ରାମ ରୂପେ ମୁଇଁ ହୋଇଥିଲି ଫିଟିଂ। ସେଟିଂ କରୁ କର୍ମ ସେଟିଂ। ଜ୍ୟୋତି ଗୋ, ଆଗୋ ସେ ଜୀବ ମୋହେ ପରମ ଲାଗି ଅଛେ ଜୀବନ ଗୋ, ତାର ଲାଗି ଅଛେ ଜୀବନ। ଆଗୋ ସେ ଜୀବ ମୋହେ ପରମ। ହେ ତାର ଲାଗି ଅଛେ ଜୀବନ ମୋର୍, ତାର ଲାଗି ଅଛେ ଜୀବନ। ଆର୍ ଗୀତେ କହଇ ରସିକ ରାଧା ମାଇର ବଢ଼େ କଟିଂ। ସତେ? ତାକେ ପିଲା। ଗୀତେ କହଇ ରସିକ ରାଧା ମାଇର ବଢ଼େ କଟିଂ। କରବୋ ସେଟିଂ ରେ ଦୂତୀ, କରବୋ ସେଟିଂ। ମାମୁଁ ଗୋ, ଏ ପିଲା ଦେଖ ତ, ମତେ ସେ ମୋର୍ ମାଇକେ ଆନିଦେବ ଯ, ଆନିଦେବ ଯ, ଆନିଦେବ ଯ କହୁଛନ୍। ବାବୁ ଗୋ, ମତେ ବିଶ୍ୱାସ ନାଇଁ ଲାଗବା। ବୋଇଲେ ଜଲଦି ପତ୍ର କେଣା ପତ୍ରାବ ବୋଇଲେ। ହଁ? ଏ ମାମୁଁ, ଯଦି ତାଙ୍କର ମାଇକେ ଭଲ ପାଏସନ୍, ହେଲେ ଗୁଟେ କଥାଟେ ପଚରାମା ପିଲା। ହଁ? କାଁ ବୋଇଲ? ଯଦି ନାଇଁ କହି ପାରବା, ଇ ଯେନ୍ ଆମର ନାଇଁ ଦେଖୁଛ? ଆରେ ପହଲା କହିକେ ଦେଖ। ସତେ? ଏ ସପତ ସାଗର ଘେରେଇ ଅଛି ଗୋ, ଘେରେଇ ଅଛି ମା। ମାମୁଁ ଗୋ, ସେ ରୋଜଗାର ଘରକେ କେତେ ଦୂର ଜୁଗି କରି ଅଛେ, ସେ କଥା ପଚରାମି ବୋଲଛେ ପିଲା। କାଁ ହେଲା ଯେ ଗୋ ମାମା? ହେନ୍ତା କେଁ? ନନ୍ଦ ସୁତ ମୋର୍ କଲା କହ୍ନେଇ ଗୋ, ନନ୍ଦ ସୁତ ମୋର୍ କଲା କହ୍ନେଇ। ରାଧାକେ ତ କହେସ ମାଇ, ରାଧା ସାଙ୍ଗେ ପିରତି କାହିଁ ଗୋ, ରାଧା ସାଙ୍ଗେ ପିରତି କାହିଁ? ଆମର ମାନକର୍ ଭଲା ହୋ ବୁଦ୍ଧି ନାଇଁ ହେଲା ମା, ବୁଦ୍ଧି ନାଇଁ ହେଲା। ବାବୁ, ଆମର ମାନକର୍ ଭଲ୍ ବୁଦ୍ଧି ନାଇଁ ହେଲା ଗୋ ମାମୁ। ଡଲା ଡଲା ଖାଉଛ କେନ୍ତା ଭାଜି ଯାସ୍ଛ ତୁମେ? ଆର୍ ବୁଦ୍ଧି ନାଇଁ ହଉଛେ ତୁମର। ତମର କେନ୍ତା ବିବେକ ନାଇଁ ହଉଛେ ଯେ ତମର ମାଇକେ ଭଲ୍ ପାଉଛ? ହଁ। ତମେ ପରେ ଜଗତ କର୍ତ୍ତା ଗୋ। ତମେ ଜଗତ କର୍ତ୍ତା ନାଇଁ ସେ। ଆମର କାଁ ହେଲା ଯେ ବୁଦ୍ଧି ନାଇଁ? ତମେ ଗୁଟେ ଗଛର କର୍ତ୍ତା ହୋ। ଆର୍ ତମର କେନ୍ତା ଧରମ କରମ ନାଇଁ ମା। ନନ୍ଦ ସୁତ ମୋର୍, ନନ୍ଦ ସୁତ ମୋର୍ କଲା କହ୍ନେଇ ନୀଳ ମାଧଇ ଗୋ। ଆଗୋ ପିଲା, ଆର୍ କାଣା ଜାନିଛ ମାମୁ? ରାଧାର ସାଙ୍ଗେ ପିରତି ଭାବ, କାଇଁ ପାଇଁ ରଖ ମାଧବ ହୋ, କାଇଁ ପାଇଁ ରଖ ମାଧବ। ରାଧା ସାଙ୍ଗେ ପିରତି ଭାବ, କାଇଁ ପାଇଁ ରଖ ମାଧବ ହୋ, କାଇଁ ପାଇଁ ରଖ ମାଧବ। ମାମୁ ଗୋ, ଆମର ବିପିନ ଯେ କହୁଛେ ଶୁନମି ମୁଇଁ, ଆରେ ବିପିନ କହୁଛେ ଶୁନମି ମୁଇଁ। ନନ୍ଦ ସୁତ ମୋର୍ କଲା କହ୍ନେଇ ଗୋ, ନନ୍ଦ ସୁତ ମୋର୍ କଲା କହ୍ନେଇ। ତମେ କାଣା ଇ ଗାଁକେ ଶିକ୍ଷା ଦେଇଛ? ମାଇକେ ଭଲ ପାଉଛ? ତମକୁ ଲାଜ ନାଇଁ କି ଶରମ ନାଇଁ? ହାଁ? ମାଇକେ ଯଦି ଭଲ ପାଉଛ ବେଲେ, ଆର୍ ଲୋକ୍ କେନ୍ ଆଡ଼େ କହ ତ? ଇ କଥା ମାନେ ଭଲ୍ କଥାବାର୍ତ୍ତା ଇଟା? ହାଁ? ଖରାପ କଥା। ଆଉ? ଆଗୋ! ଦେଖ ତ। ପୁରା ଖୁଆ ପୁଇ। ହ୍ୟାଲୋ। ହ୍ୟାଲୋ। ହଁ। ଆଗୋ ଦୂତୀ, ତ କାଣା ହେଇଛେ ଜାନିଛ? କାଣା ହେଇଛେ? ତୁମେ ସଖା, ଦୂତୀ କାଁ ବୋଇଲେ ନନ୍ଦ ସୁତ ମୋର କଲା କହ୍ନେଇ, ମୋର ପଚାରିବା କଥା ଦିଅ ବୁଝାଇ ବୋଇଲେ। ଆର୍ ବୋଇଲେ, ରାଧାକେ ତ କହେସ ମାଇ, ମାଇର୍ ସାଙ୍ଗେ ପିରତି କାହିଁ ଗୋ, ମାଇର୍ ସାଙ୍ଗେ ପିରତି କାହିଁ। ଇ ଆମର ନାରୀ ମାନଙ୍କର ହୋ ଲାଗେ ବୁଦ୍ଧି ନାଇଁ ହେଲା। ତୁମର କେନ୍ତା ଧରମ କରମ ନାଇଁ ବୋଲୁଛ। ମାଇର୍ ସାଙ୍ଗେ ପିରତି ଭାବ କାଏଁ ହେଲା ଯେ ରକ୍ତ ମାଧବ ବୋଲୁଛ। ଯେ ଗୁଟେ କଥା, ଆଗୋ ଦୂତୀ, ତୁମେ ଯେନ୍ ବୋଲୁଛ ଯଦି ଭଗବାନ ହେଇକରି ତୁମେ ମାଇକେ ଭଲ ପାଉଛ, ଇ କଲିଯୁଗର ମଣିଷ ସମାଜ କାଣା ଶିକ୍ଷା ପାଇବା ବୋଲୁଛ ତ? ତ ଇ ମାନେ ବି ତାଙ୍କର ମାଇକେ ନର୍ଦେ ନର୍ଦେ କରି ଦିନ ଦହାଡ଼ା ଧରବେ ବୋଲୁଛନ୍ ଦୂତୀ। ଯେ ହେନ୍ତା ନାଇଁ ଗୋ ଦୂତୀ, ଇଟା ଭଗବାନଙ୍କର ନାଁରେ ଗୁଟେ କଲଙ୍କ ଅଛି। ସେ କଲଙ୍କକେ ଆଜି ମୁଇଁ ହଟେଇ ଦଉଛେଁ। ଦୂତୀ ଗୋ, ଆଗେ ବ୍ରହ୍ମ ସତ୍ୟ ଯୁଗ କଳ୍ପର କଥା, ତତେ ବୁଝାଇ ଦେମି ଗୋ ଶୁଣ ଦୂତିକା। Hello, hello. କେନ୍ ଯୁଗର କଥା? ସେ ବ୍ରହ୍ମକଳ୍ପ ସତ୍ୟ ଯୁଗର କଥା ବାବା। ଆଗୋ ବ୍ରହ୍ମକଳ୍ପ ସତ୍ୟ ଯୁଗର କଥା, ତତେ ବୁଝାଇ ଦେମି ଗୋ ଶୁଣ ଦୂତିକା। ସେ ମୋର ରାଧା ଜନ୍ମିଥିଲେ ରାଇ ନାମରେ। ସତେ କେଁ? ମୁହିଁ ଜନ୍ମିଥିଲି ଦାମୋଦର ରୂପରେ ଗୋ। ଆମ୍ଭେ ପତି ପତ୍ନୀ ଜାଣ। ମାଇ ଭଞ୍ଜା କେତେବେଲେ ହେଲ, ଆର୍ ଘାତା ମାଇ କେତେବେଲେ ହେଲ ରେ? ଆର୍ ଯୁଗର ଶେଷରେ ରାଇ କହୁଛନ୍ତି। କାଁ ବୋଲୁଛ? ଆଗୋ ସେ ଯୁଗର ଶେଷରେ ରାଇ କହୁଛନ୍ତି। ହଁ। ଦାମୋଦର, ଦାମୋଦର, ପ୍ରଭୁ ମତେ କିପା ଛନ୍ଦ କଲ। ଦାମୋଦର, ଦାମୋଦର, ହେ ପ୍ରଭୁ ମତେ କିପା ଛନ୍ଦ କର। ଦୂତୀ ଗୋ, ଇଟା ହଉଛେ ବ୍ରହ୍ମକଳ୍ପ ସତ୍ୟ ଯୁଗର କଥା। ସତେ କେଁ? ସେ ବ୍ରହ୍ମକଳ୍ପ ସତ୍ୟ ଯୁଗରେ ସେ ମୋର ରାଧା ମାଇ ରାଇ ନାମରେ ଜନ୍ମ ହୋଇଥିଲେ। ସତେ କେଁ? କୃଷ୍ଣ ଭଗବାନ ନିଜେ ଦାମୋଦର ରୂପରେ ଜନ୍ମ ହୋଇଥିଲେ। ସେ ବ୍ରହ୍ମକଳ୍ପ ସତ୍ୟ ଯୁଗରେ ସେମାନେ ସ୍ତ୍ରୀ ପୁରୁଷ, ପତି ପତ୍ନୀ, ମାହାଜି ମନୁଜ, ସ୍ୱାମୀ ସ୍ତ୍ରୀ ହେଇଥିଲେ। ସତେ କେଁ? ସେ ବ୍ରହ୍ମକଳ୍ପ ସତ୍ୟ ଯୁଗ ଯେତେବେଳେ ଶେଷ ହେଇଯାଉଛି, ସେ ରାଇ ଦାମୋଦରକେ ବୋଇଲେ, ପ୍ରଭୁ, ମତେ ତ ସବୁ କଥା ବୁଝେଇକରି କହିଲ, ହେଲେ ଗୁଟେ କଥା ମତେ କପଟ କଲ ବୋଇଲେ। ସେ ଜାଗାରେ ଦାମୋଦର ଆଶ୍ଚର୍ଯ୍ୟ ହେଇଗଲେ। ଆରେ କାଁ ବୋଲୁଛନ୍? କାଁ ବୋଲୁଛନ୍? ଆଗୋ ଆଶ୍ଚର୍ଯ୍ୟ ହୋଇଲା ଆମ୍ଭେ କହିଲୁ, ଆରେ କେଉଁ କଥାଟି ତୁମକୁ ଛନ୍ଦ କଲୁ? କରିଛ ତମେ କପଟିଆଟା। ମୁଇଁ ତମକୁ ଆରେ କେନ୍ କଥା ଛନ୍ଦ କଲି କି ମୋର ରାନୀ, ମୋର ସୁନା, ମୋର ଜାନୁ ବେନେ। ଆରେ ମୁଇଁ ତ ଯେନ୍‌କେ ଗଲେ ସେନ୍‌କେ ନେଲି। ଆଗୋ ମାମୁ। ମୁଇଁ ଯେନ୍‌ଟା ଖାଇଲେ ସେଟା ଖୁଆଲି। ଇ ପିଲା ମୋର ସାଙ୍ଗେ ତମକୁ ସଦାବେଲେ ରଖିଛେ ନା, ଆର୍ କେତେବେଲେ କପଟ କଲି ବେଲେ? ଇ ପିଲା କିରେ ଗୁଟା ଗୁଟା ମାଇଝି ମାନକୁ ମର୍ଡର କରିଦେସି ଗୋ। ତ ସେ ଜାଗାରେ ରାଇ କାଁ ବୋଲେ ଜାଣିଛ? ଆଗୋ ରାଇ ବୋଲେ ପ୍ରଭୁ ଚୋରା ପୀରତି। ହଁ। ଆଗୋ ରାଇ ବୋଲେ ପ୍ରଭୁ ଚୋରା ପୀରତି। କିପରି ହେବ ଯେ କହ ଝଟତି ଯେ ମୁଁ କହିଲି ଶୁଣ ସଖୀ। ହଁ। ଆଗୋ ସ୍ୱାମୀ ସ୍ତ୍ରୀ ମଧ୍ୟରେ ଚୋରା ପ୍ରୀତି ନୁହେଁ। ଆଗୋ ସ୍ୱାମୀ ସ୍ତ୍ରୀ ମଧ୍ୟରେ ଚୋରା ପ୍ରୀତି ନୁହେଁ, ସଜନୀ ଗୋ, ସଜନୀ ଗୋ, ଥାଏ ଅନ୍ୟ ଠାରେ ଚୋରା ପ୍ରୀତି। ଦୁତିକା ଗୋ, ସଜନୀ ଗୋ, ଏ ଥାଏ ଅନ୍ୟ ମାନେ ଚୋରା ପ୍ରୀତି। ଭଗବାନ ବୋଇଲେ, ଯେତେବେଳେ ଚୋରା ପିରତିର କଥା ମତେ ନାଇଁ କହଲା ରାଇ ଯେତେବେଳେ, ହଁ। ସେ ଚୋରା ପିରତି ପରେ କେନ୍ତାଟା ଯେ ମିଠା ଲାଗ୍ସି। ସତେ? ମତେ ହେ ଚୋରା ପିରତି ମୁଇଁ କରବାକେ ଚାହୁଁଛେଁ ବୋଇଲେ। ସତେ କେଁ? ଦାମୋଦର ଭଗବାନ ବୋଇଲେ, ଆରେ, ଅଡୁଆ କଥା କହିଲ, ତୁମେ ଆର୍ ମୁଇଁ ତ ସ୍ୱାମୀ ସ୍ତ୍ରୀ। ଆରେ ଯଦି ଗୁଟେ ଝିଅ କି ଗୁଟେ ପୁଅକେ ବିହା କର୍ମା, ମା, ବାପା, ଭାଇ, ବନ୍ଧୁ, ଜାତି, ସମାଜ ଜାନିକରି ବିହା ହଉଛନ୍। ହଁ। ସେମାନେ ଆର୍ ଚୋରା ପିରତି କେନ୍ତା କରି କରି ପାରବେ? ସତେ କେଁ? ସେମାନଙ୍କର ତ ପ୍ରେମ ହେଲା ଖୁଲମ ଖୁଲା, ଚୋରା ପିରତି ହେଇ ନାଇଁ ପାରେ ବୋଇଲେ। ସତେ କୋ? ନାଇଁ ପ୍ରଭୁ, ମୁଇଁ ବାଧ୍ୟ ଚୋରା ପିରତି କରମି ବୋଇଲେ। ତ ସେ ଜାଗାରେ ବୋଇଲେ, ହଁ। ଠିକ ଅଛେ, ହେନ୍ତା ହେଲେ ବୋଇଲେ। କିନ୍ତୁ ଇ ବ୍ରହ୍ମକଳ୍ପ ସତ୍ୟ ଯୁଗରେ ହେଇ ନାଇଁ ପାରେ। ହଁ। ତ୍ରେତୟା ଯୁଗରେ ହେଇ ନାଇଁ ପାରେ। ଚୋରା ପିରତି ଏନ୍ତା ଜାଗାରେ ହବା, ଯେନେ କି ମାନ୍ୟ ଦାନ୍ୟ ଟିକେ ଅଡ଼ପଟିଆ ଥିବା। ଓହୋ। ଅଲଗା ଜାଗାରେ ଚୋରା ପିରତି ହେବା। ହଁ। କିଏ କାହାକେ ମାଇଁ ବୋଲୁଥିବା, କିଏ କାହାକେ ଭାଞ୍ଜି ବୋଲୁଥିବା, କିଏ କାହାକେ ମାଉସୀ ବୋଲୁଥିବା, ଏନ୍ତା ଜାଗାରେ ହେବା ବୋଇଲେ। ସତେ କେଁ? କେନ୍ତା ବୋଇଲେ, ଆଗୋ, କିଏ ଗୁଟେ ଦେଖଲା କେ, ଇଜ୍ଜତ ପଲେଇ ଯାସି ବୋଲିକରି ଭାବୁଥିବା, ସେନ୍ତା ଜାଗାରେ ହେସି ବୋଇଲେ। ହେଲେ ହଁ, ମୁଇଁ ହେନ୍ତା ଜାଗାନେ କରବା ଲାଗି ଯେତେବେଲେ ଚାହୁଁଛେଁ ବୋଇଲେ, ତାପରେ ଭଗବାନ କାଁ ବୋଇଲେ? ଦାମୋଦର ବୋଇଲେ, କାଁ ବୋଇଲେ? ଆଗୋ ସୁବାହୁ, ଦ୍ୱାପରେ ତୁ ହେବୁ ରାଧା, ମୁଁ କୃଷ୍ଣ ମାନ୍ୟରେ ମାନ୍ୟ ଯା। ସତେ? ହେନ୍ତା ହେଲେ ସୁବାହୁ, ଦ୍ୱାପର ଯୁଗରେ ତୁମେ ରାଧା ହେଇକରି ଜନ୍ମ ହେବ। ମୁଇଁ ଯେନ୍ ଦାମୋଦର କୃଷ୍ଣ ହେଇକରି ଜନ୍ମ ହେମି, ସେନେ ଆମେ ମାଇଁ ଭଞ୍ଜନ ଆମର ପରିଚିତ ହେମା। ହେଲେ? ନେହେଲେ ଆମେ ସ୍ୱାମୀ ସ୍ତ୍ରୀଟା ମନେ ରଖିତ ହେଲେ ମାନ୍ୟ ଖଞ୍ଜିଲେ। ମାନ୍ୟ ଖୋଜିକରି ଏଟା କଲ। ହଁ, ହଁ। ଆଗୋ ସୁବାହୁ, ଦ୍ୱାପରେ ତୁ ହେବୁ ରାଧା, ମୁଁ କୃଷ୍ଣ ମାନ୍ୟରେ ମାଇଁ ଭଣଜା। ଚୋରା ପିରତି ହେବ ବଡ଼ ମଜା, ଗୋପରେ ଜାଣିବେ ମାଇଁ ଭଣଜା। ଚୋରା ପ୍ରୀତି ଭାବ ଖଞ୍ଜିଲେ ଦଇବ, ଆଗୋ ସେ ଚୋରା ପ୍ରୀତି ଭାବ ଖଞ୍ଜିଲେ ଦଇବ, ମୋର ମାଇଁ ଠାନେ ଶ୍ରଦ୍ଧା ମୋର ଗୋ ଦୁତିକା। ରାଧା ଠାନେ ଶ୍ରଦ୍ଧା ମୋର ଗୋ ଦୁତିକା, ଭଣ ବିପିନ ପାମର। ଭଣ ବିପିନ। ଆଗୋ ଦୁତି, ହେଥିର୍ ଲାଗି ହେଟା ସେ କଲଙ୍କଟାକେ ମୋର ଧନ। ସତେ? ସେ ଚୋରା ପ୍ରୀତି କରିବା ଲାଗି ସୁବାହୁ ଦ୍ୱାପର ଯୁଗରେ ରାଧା ହେଇକରି ଜନ୍ମ ହେଲେ, ସେ ଦାମୋଦର ଭଗବାନ କୃଷ୍ଣ ହେଇକରି ଜନ୍ମ ହେଲେ, ଆର୍ ଏଟା ଗୋପପୁରେ ଚୋରା ପ୍ରୀତି କଲେ। ସତେ ଗୋ। ତାଙ୍କର ମନସ୍କାମନାକେ ପୂରଣ କରବାର ଲାଗି। ମାମୁ। ନାଇଲେ ତ ସେମାନେ ସ୍ତ୍ରୀ ପୁରୁଷ। ମତେ ଫେର୍ ବି ବିଶ୍ୱାସ ନି ଲାଗବାର ତଲେ। ବାବୁ, ବିଶ୍ୱାସ ନି ଲାଗବାର। ଇହା ଚିନି କେଚମିଚେ, କେଚମିଚେ ସକାଳ ପାଇବାର ତ। ତ ଦେଖୁଥିମି। ନା, ମାମୁ ଗୋ, ଇ ପିଲାକେ ଆର୍ ଗୁଟେ ପଚରେ ଦେଖ। ଆଁ? ଦେଖମା, ଜାନବେ କି ନି ଜାନବେ, କିଏ ଜାନଛେ ମାମୁ? ସତେ କେଁ? କେଉଁ ରଜାପୁର ଯିବ ଇ ମଇ ଗୋ, କହ କହ୍ନେଇ ଗୋ, କହ କହ୍ନେଇ। ସତେ ଗୋ ମାମୁ, କେଉଁ ରଜାପୁର ଯିବ ଇ ମଇ ଗୋ, କହ କହ୍ନେଇ ଗୋ, କହ କହ୍ନେଇ। ଗୋପ କି ମଥୁରା ସିଏ ଅଟଇ ଗୋ, କହ କହ୍ନେଇ ଗୋ, କହ କହ୍ନେଇ। ସେ ରାଜା ରାଜନ ଅଛି ପୁଣି ପୁଣା, ଅଛି ପୁଣି ପୁଣା। ମାମୁ ଗୋ, ଆଜି ଯେନ୍ତା ଆମେ ଗୁଟେ ଗାଁରେ ଅଛୁ, ଇ ଗାଁରେ ଗୁଟେ ଯେନ୍ତା ମୁଖିଆ ଅଛେ, ସେ ଗାଁରେ ବି ଗୁଟେ ମୁଖିଆ ଅଛେ। କେତେ ଜଣ ଅଛନ୍ ଯେ ସେ ଗାଁରେ? ସେ ରାଜା ରାଜନ କିଏ ଅଛି ପୁଣା, କିଏ ଅଛି ପୁଣା? ହିସାବ କରିଣ ଦେବନ କହି ଗୋ, କହ କହ୍ନେଇ, କହ କହ୍ନେଇ। ସେ ଗୁଟେ ରାଜ୍ୟରେ ଗୁଟେ ରାଜା ଅଛେ। କେତେ ଜଣ ଅଛନ୍ ଯେ ହିସାବ କିତାବ ଗୁଣନ କରି କରି ପିଲା କହେବେ, ସେ ରାଜେ ରାଜନ କିଏ ଅଛି ପଣ, କିଏ ଅଛି ପଣ? ସେ ରାଜେ ରାଜନ କିଏ ଅଛି ପଣ, କିଏ ଅଛି ପଣ? ହିସାବ କରିଣ ଦେବନ କହି ଗୋ, କହ କହ୍ନେଇ ଗୋ, କହ କହ୍ନେଇ। ହଇ କି ବାପ ଧନ ନୀଲମଣି, ତମର ଲାଇନକେ ଯଦି ଯିମି ଗୋ ସୁନା, କେନ୍ ରାଜ୍ୟ ରାଜ ଘର କରିଛ, କେନ୍ ଜାଗାରେ ରହିଛ, ଯଦି କହିଦେବ ବୋଇଲେ ମୁଇଁ ତମର ମାଇକେ ଆନିଦେମି। ବାବୁ! ହଁ, ହଁ। କାଣା କୁକୁଡ଼ି କହିଲେ ସଞ୍ଜୟ? ଯାତ୍ରା ଯୁଗିଡ଼ି ମ୍ୟାଚ୍ କହିଦେମି। ଠିକ୍ ଅଛେ, ଲମାବାର କିଛି ନାଇଁ ନା, ଟାଇମ୍ ବି ନାଇଁ ନା ଆର। ଦିଅ ମତେ ହେଟା ଦିଅ। ଆଗୋ ଦୂତୀ। ହଁ। ଆଗୋ ସେ ଗୋପନଗର 9 ଲକ୍ଷ ଘରରେ ମଥୁରା 6 ଲକ୍ଷ ଘର। ତମକୁ ସିଧା ସିଧା ବତଉଛେ। ସତେ? ପୁରା ରେସିଡେଣ୍ଟ ଆଡ୍ରେସ ଦଉଛେ। ଆଗେ ମୁଜି କରି ଯିବ, ଆର୍ ନେଇକରି ଆସବ। କେ ଜାନେ ବୁଆ? ଆଗୋ ସେ ଗୋପନଗର 9 ଲକ୍ଷ ଘରରେ ମଥୁରା 6 ଲକ୍ଷ ଘର। ରାଧା ଗଜଦନ୍ତ ପଲଙ୍କେ ଶୟନ। ରାଧା ଗଜଦନ୍ତ ପଲଙ୍କେ ଶୟନ। ଫୁଲର ଚାନ୍ଦୁଆ ଜାଣ ଗୋ ଦୂତିକା, ଦ୍ୱାର ତାର ଶଙ୍ଖ ଚିହ୍ନ। ଆଗୋ ଦୂତୀ, ସେ ଗୋପନଗର 9 ଲକ୍ଷ ଘର, ମଥୁରା 6 ଲକ୍ଷ ଘର। ସତେ କେଁ? 9 6 ମିଶେଇ ଦେଲେ 15 ଲକ୍ଷ ଘର ହେସି। ତମର ମାଇ କେନ ଆସି ଯିବି? ରାଧା ଗଜଦନ୍ତ ପଲଙ୍କ ଶୟନ, ଗଜ ମାନେ ହେଲା ହାତୀ, ହାତୀର କିସା ଲାଗିଛି ସେ ରତ୍ନ ପଲଙ୍କରେ। ତାଙ୍କର ଦ୍ୱାରେ ଫେର କାଣା ଅଛେ ନା ଗୋ? ତାଙ୍କର ଦ୍ୱାରେ ଫୁଲର ଚାନ୍ଦୁଆ ଟଣା ହେଇଛି। ହଁ। ଦ୍ୱାରେ ଶଙ୍ଖ ଚିହ୍ନ ଅଛି। ଯାର ଦ୍ୱାରେ ଫୁଲର ଚାନ୍ଦୁଆ ଟଣା ହେଇଥିବା ଆର୍ ଶଙ୍ଖ ଚିହ୍ନ ଥିବା, ସତେ କେଁ? ତୁମେ ଜାନବ ଯେ ଏଇଟା ରାଧାର ଘର ବୋଲିଛି। ସତେ ଗୋ। ଆଗୋ ରାଧା ଶାଶୁ ଘର ଚାବଟ ଜପୁରରେ ଶାଶୁ ନା ତାର ଜଟିଲା। ଶ୍ୱଶୁର ତାହାର ଭଦ୍ରସେନ ବୀର। ଶ୍ୱଶୁର ତାହାର ଭଦ୍ରସେନ ବୀର। ସତେ? ନଣନ୍ଦ ତାର କୁଟିଲା ରେ ଦୂତିକା, ନଣନ୍ଦ ତାର କୁଟିଲା। ଗୋପପୁରର ତାଙ୍କର ଶାଶୁଘର ଅଛେ ଯାବଟପୁର। ତାଙ୍କର ଶାଶୁର ନାଁ ହେଲା ଜଟିଲା। ବାବୁ, ଶ୍ୱଶୁର ହେଲେ ଭଦ୍ରସେନ ବୀର। ହଁ। ତାଙ୍କର ସାଙ୍ଗେ ଯେନ୍ ତାଙ୍କର ନନ୍ଦ ରହିଛେ, ତାର ନାଁ ହଉଛେ କୁଟିଲା। ତାଙ୍କର ନନ୍ଦ ଫେର୍? ହଁ। କେନ୍ତା କହୁଛେ, ମୁଇଁ ମାର୍ ଖାଇମି କି ନି ଦେଖ ତ ବୁଆ। ତାର ନନ୍ଦ ପରେ ଅଛେ, ତାର ଇ ଗଲେ ରେ ଶାଶ ପରେ ଅଛେ, ମତେ ହେନକେ ପଠଉଛେ ଯେ ଇ ପିଲା। ଆଗୋ ମାଧବୀ ସଖୀର ପାଶେ ଘର ଅଛି, ବହେ ବସନ୍ତ ପବନ। ହଁ। ହେ ରାଧା ଠାନେ ମନ ଅଛି ପ୍ରାଣ ଧନ। ନି କରି ଥା ମନ। ହେ ମମତା ମନ, ମୋର ଅଛି ପ୍ରାଣ ଧନ। ମରି ଯା, ମୋର କୁଆର କେ ଯିବା। ଆଣି ଭେଟାବ ମୋହନ ଗୋ ଦୂତିକା, ନହେଲେ ଗଲା ଜୀବନ। ନହେଲେ ଗଲା ଜୀବନ ଗୋ ଦୂତିକା, ମମତାକେ ଆଣି ଦିଅନ। ମାଧବୀ ସଖୀର ପାଶେ ଘର ଅଛି। ସେ ଜାଗାରେ ହୁରହୁରିଆ ପବନ, ବସନ୍ତ ପବନ ବହୁଛି। ଆଗୋ ପିଲା, ତମର ହେ ମାଷ୍ଟ୍ରି କାଁ ପଡ଼ିଛନ୍ ଏ ଅପରେଟର? ଇଞ୍ଜେକ୍ସନ ଗୁଟେ ନିଅ, ପୋଲିଓଟା। ଦୂତୀ ଗୋ, ତୁମେ ଯେନ୍ଟା ବଲବ ହେଟା ଦେମି ସୁନା। ନା, ନା, ନା। ଆରେ କାଏଁ ହେଲା ଯେ ଦୂତୀ ନାନୀ ହେଉ ବିମଲା? ଆମେ ନାଇଁ, ଆମେ ନାଇଁ, ଆମେ ନାଇଁ। ଏ ଭୁସ୍କି ମାନି ଯା ମଲା, ଭୁସ୍କି ରେ ମାନି ଯା ମଲା। ଆଗୋ ମାମୁ, ଖାଲି ଭୁସ୍କି, ଭୁସ୍କି, ଭୁସ୍କି। ଆରେ କଥାରେ କହିଛେ। ଭୁସ୍କି ଲେକେ ଭୁସ୍କି ବେଲେ କାଣା ଆସେ? ଆଗୋ ମାମୁ, ଗାଡ଼ି ବାଛବୁ ସୁଜୁକି ଆର୍ ମାହାଜି ରଖବୁ ଭୁସ୍କି। ଆର୍ କାଣା ଜାନିଛୁ? ଆର୍ ପିଲାମାନକୁ ଯେ ମାଗଇ ସୁକା କାଠ। ମୁଇଁ ଗୋ ମାମୁ, ମୁଇଁ ତ ଜାନିଛ ଗୋ ପିଲା, ମୁଇଁ ତ ଅଙ୍ଗନବାଡ଼ି ଚାକରି କଲି। ଚାକରି କଲି ଅଙ୍ଗନବାଡ଼ି। ଆର୍ ବୁକରା ମୁଡ଼ା ବୁଢ଼ା ମାନକୁ ସବକୁ କଲି ବେକାରୀ। ଭିତରେ ସାୟା ଉପରେ ସାଡ଼େ, ମୋର୍ ନା ଅଙ୍ଗନବାଡ଼ି। ଦୂତୀ ଗୋ, କାଏଁ ହେଲା ଯେ ଦୂତୀ ନାନୀ ହେଉ ବିମଲା? ରାନୀ ରେ ମାନି ଯା ମନା ରେ ଗେହ୍ଲି ମାନି ଯା ମନା। ମୋର୍ କଥା ମାନି ଗଲେ ଦେମି ନାକରେ ଗୁନା, ଦେମି ମୁଇଁ କାନରେ ସୁନା। ହେ ମୋର୍ କଥା ମାନି ଗଲେ ଦେମି କାନରେ ସୁନା, ଦେମି ନାକରେ ଗୁନା। ଯଦି ମୋର୍ କଥା ମାନି କରି ଯିବ ଗୋ ମୋର୍ ଧନ, ମୋର୍ ସୁନା, କାନେ କର୍ଣ୍ଣ ଫୁଲ ଦେମି, ନାକରେ ଗୁନା ଦେମି, ବେକେ ପତ୍ରୀ ମାଲି ଦେମି, ପିନ୍ଧି ଦେଇଥିବ ବୋଇଲେ ଚକ୍ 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 ଝଲମଲ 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 କରୁଥିବା। ତମର ଲାଗି ବୋଲି ଗୋ ପିଲା କେତେ ବଏଲର କୁକୁରା ମଗେଇଛେ ଦେଖ ତ। ଦୂତୀ ଗୋ। କେତେ ବଏଲର କୁକୁରା ମଗେଇଛେ। ବିହା ଅଛେ ବୋଲି କରି ମାମୁ। ଦୂତୀ ଗୋ, ଗୋପରେ ଏକା ସୁନ୍ଦରୀ ରାଧିକା ଗୁରି। କାଁ ସୁନ୍ଦରୀ ସୁନ୍ଦରୀ ଅଛେ? ଗୋ ଦୂତୀ ରାଧିକା ଗୁରି। ତାପର ସୁକା ମେକା 10 ଟଙ୍କା। ଏ ରାଧା ରାଧା ବୋଲି ଜୀବନ ଦେମି ନହାରି, ଜୀବନ ଦେମି ନହାରି। କାଁ ରାଧା ରାଧା ରେ? ରାଧାକେ ଦେଖବୁ ତ ପତ୍ରେ ଶିକାର ନି ହୁଏ ନା ଗୋ। ହାଁ? ମା ପର ସୁକା ମେକା ଆର୍ ଆମର ଇଠାନେ 10 ଟଙ୍କାକେ ଚାରଟା ଲେଖା, ଚାରଟା ଲେଖା, ଚାରଟା ଲେଖା। ଗୋପରେ ଏକା ସୁନ୍ଦରୀ ରାଧିକା ଗୁରି ଗୋ ଦୂତୀ ରାଧିକା ଗୁରି। ଏ ରାଧା ରାଧା ବୋଲି ଜୀବନ ଦେମି ନହାରି, ଜୀବନ ଦେମି ନହାରି। ତୁମେ ମୋର୍ ସାଙ୍ଗରେ ଜୁଲି ମାନି ଯା ମନା। ତୁମେ ମୋର୍ ସାଙ୍ଗରେ ଜୁଲି ମାନି ଯା ମନା ରେ ଭୁସ୍କି ମାନି ଯା ମନା। ଆଗୋ ମାମୁ, ଇ ପବ୍ଲିକ ଯେନ୍ତା କହୁଛନ୍, ଇ ପିଲା ବି ମତେ ହେନ୍ତା କରୁଛେ। ମୋର୍ ମନ ମାନି ଗଲେ ଦେମି ନାକରେ ଗୁନା, କାନରେ ସୁନା। ଏ କଥା ମାନି ଗଲେ ଦେମି କାନରେ ସୁନା, ଦେମି ନାକରେ ଗୁନା। ଏନ୍ତା କାନଫୁଲ, ଏନ୍ତା ନାକର ଗୁନା, ଏନ୍ତା ବେକେ ପତ୍ରୀ ମାଲି ପିନ୍ଧିଥିବ ଯେ ଚକ୍ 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 କରୁଥିବ। ଛୁଚାଟା ଠକସି ବୁଠି ଗୋ। ସବୁ ଠାନେ ତା ସାଙ୍ଗେ ସାଙ୍ଗେ। ଦୂତୀ ଗୋ, ବୃଷଭାନୁ ସୁତା ଗୁଟେ ଚାଉଲ ଗଢ଼ା ରେ ଗୁଟେ ଚାଉଲ ଗଢ଼ା। ଯା ତରେ, ଇ ଗାଁ ଦିନ କହିଦେବ, ମୋର ମାତାର ମାହାଜି ଗୁଟେ ଅଛେ ବୋଲେ ମୁଇଁ ଜୀବନ ଦେଇଦେମି। ଏ ଯେମିତି ଅରୁଆ ଚାଉଲକେ ଦେଖବ, କି ମୋର ସେ ରାଧା ମାଇ, ସେ ମୋର ମମତା ରାଧା ମାଇକେ ଦେଖବ। ପଦମପୁରେ ମୁଇଁ ଯଦି ଚାଲି ଯାଉଥିମି, ଗୁଟେ ଚାଉଲ ଥି ଗଢ଼ା ତାକର ଶରୀର। ମାମୁ, ପଦମପୁରର ଗଲି ଥି ମୁଇଁ ଯଦି ଚାଲି ଯାଉଥିମି, ମାଲଟେ ଅଛେ ରେ ବସନ୍ ମତେ। ହଁ। ଇ ମାନକୁ ପୁରା ମାଲ ବୋଲବେ, ହାଁ? ହଁ। ଓ। କେ କହଲା? ଯେହି ଯିମି ରସା ରସ ଯାସି ମୁଇଁ। ଲୁହାର ବଲା ଯେହି ପକେଇ ଦେବୁ ଝମ୍ ଗଲା, ଆଉ ତମରଟା ପିତଲ ବଲା ଯେହି ଗଲା। ହେ ବୃଷଭାନୁ ସୁତା ଗୁଟେ ଚାଉଲ ଗଢ଼ା ରେ ଗୁଟେ ଚାଉଲ ଗଢ଼ା। ଏ ବନ୍ଧୁ ଯଶୋଦା। ସଙ୍ଗତେ ହେଲେ ଚଞ୍ଚଳା ଗୋ ଦୂତୀ, ହେଲେ ଚଞ୍ଚଳା। ବ୍ରଜ ବିଷୁବଲେ ଦୂତୀ ଆଶା ଭାଙ୍ଗନା। ବ୍ରଜ ବିଷୁବଲେ ଦୂତୀ ଆଶା ଭାଙ୍ଗନା ରେ ଭୁସ୍କି, ଆଶା ଭାଙ୍ଗନା। ଇତାକେ ଆଶା ଭାଙ୍ଗି ଭାଙ୍ଗି କୁକୁରା ଶକିଲା, ଶକିଲା, ଲାଷ୍ଟକେ ବରୁଣକେ ଦେଇ ଦେଲା ବେଲକେ। ଆମର କଥା ମାନି ଦେଲେ ଦେମି ନାକରେ ଗୁନା, ଦେମି କାନରେ ସୁନା। କଥା ମାନି ଗଲେ ଦେମି ନାକରେ ଗୁନା, ଦେମି କାନରେ ସୁନା। ଆମର ମିଡିଆ ଭାଇ ଦେଖୁଛୁ କେ, ଉପରେ ଆହା କରିଦେଇଛେ ଉପରକେ। ଆମର ମିଡିଆକେ ଆହା, ଉଠି ପଡ଼ ପୁତା, ଉଠି ପଡ଼। ଆମର କଥା ମାନି ଗଲେ ଦେମି ନାକରେ ଗୁନା, ଦେମି କାନରେ ସୁନା। ମାମୁଁ ଗୋ, ଇ ପିଲା ବରା ଯଖା ହେଇଯାଉଛନ୍ ଗୋ ମାମୁଁ। ମାମୁଁ, ଇ ପିଲାମାନେ ଯେନ୍ ବରା ଯଖା ହେଇଯାଉଛନ୍, କେନ୍ତା ହେସି ଜାନିଛ ମାମୁଁ? ଆରେ ଯେତେ ବାବୁମାନେ ହଏ ଗୋ ମାମୁଁ। ମୁଇଁ କଦମ ତଲେ ଜୁଗିଛେ ହେଲା, ତୁମେ ଯାଇକରି ଆନିଦେବ। ଯେତେ ରସିଆ ହଏ ଗୋ ମାମୁଁ, ମୋର୍ ତ ପଛେ ପଡ଼ିଗଲେ ନ। ଏ ମୋର୍ ତ ପଛେ ପଡ଼ିଗଲେ ନ। ଏ ମୋର୍ ବନ୍ଦାନା ଲୁଗା, ଏ ମୋର୍ ବନ୍ଦାନା ଲୁଗା ଚିରି ହେଲା ନ, ଚିଙ୍ଗିରି ଗିରି ଗିରି। ହେ ମୋର୍ ବନ୍ଦାନା ଲୁଗା ଚିରି ହେଲା ନ, ଚିଙ୍ଗିରି ଗିରି ଗିରି। ଏ ତ ଯେତେ ରସିଆ ହଏ ଗୋ ମାମୁଁ, ପଛେ ତ ଗଲେ ନ ପଡ଼ି। ଏ ତ ଯେତେ ତ ରସିଆ ହଏ ଗୋ ମାମୁଁ, ପଛେ ତ ଗଲେ ନ ପଡ଼ି। ବାବୁ ଗୋ। ଓ। ପିଲା ଗୋ, ତମେ ମାଇଁ ମାଇଁ ହଉଛ ଯେ ଗୋ ରଜା। ତାକର ଘରକେ ଯିବାଟା ଯିମୁ ନା ଗୋ ମାମୁଁ? ଆର୍ କେନ୍ତା କଥା ଗୋ ମାମୁଁ, ଇଟା ଭଲ୍ କଥା? ହାଁ? ନି ହେଲା କଥା ମାନେ କହୁଛନ୍ ଖାଲି। ମୁଇଁ ଯେଟା ଦେଖ, ସାରା ଦୁନିଆରେ ଲାଗିଛେ ପରର ପୁଅକେ ପରର ଝିଅ। ଯେ ହେଟା କଥା ଯେ କଥା ବୋଲୁଛ କେ? ହାଁ? ଆଗୋ ମାମୁଁ। ବୋଇଲେ ମୋର୍ ଆଡୁ ଭୁଲ୍ ହେଇଛେ କେ? ତମର ଆଡୁ ଭୁଲ୍ ହେଇଛେ କାହାର? ଯଦି ମୁଇଁ ଭଲ୍ ପାଇଲେ ସେମାନେ ସେ କେନ୍ତା ମତେ ଭଲ୍ ପାଏସ୍? ତମକୁ ଭଲ୍ ପାଏସନ୍? ହଁ। କେନ୍ତା ସେ ମୁଇଁ ନି ଜାନୁଛେଁ, ମୋର୍ ସାଙ୍ଗ ହଉଛେ, ସାଥୀ ହଉଛେ। ଯଦି ଗୋ ବାବୁ, ଯିମି ବେଲେ ଗୋ ସୁନା, ମତେ ବଡ଼ା ଡର ଲାଗ୍ସି ତାକର ଟିକେ। ଶୁନ, କିଛି ଡରବାର ନାଇଁ ନ, ତୁମେ ଆରାମ ସେ ଯିବ, ହେଲା? ସତ୍ୟ? ହଁ। ତମକୁ କେତେ ଭଲ୍ ପାଏସି ମୁଇଁ ଜାନିଥିବ। ଆଗୋ ଦୂତୀ, ତୁମେ ଯେନ୍ତା କରି ଯ, ହେ କଦମ ତଲେ ଟାକିଥିମି ଦୂତୀ ଗୋ, ଡାକି ଆନବୁ ରାଧିକା। ଆରେ କଦମ ତଲେ ବସିଥିବୁ କାନୁ ଗୋ, ମୁଇଁ ଆନମି ରାଧିକା। ଆରେ ଯିମି ଚାଲି ଚାଲି, ଖାଲି ଖାମି ଗାଲି। ମୋର୍ ଲାଗି ତ ଟିକେ ଗାଲି। ତୋର୍ ଲାଗି ତ ଗାଲି ଖାଉଛେ ସବୁବେଲେ। ମାନେ ମତେ ସବୁବେଲେ କହେସ। କାଁ ହେସି? କାଁ ହେଲା? ସହି ଦେଲେ ସମୁଦ୍ର ପାର ନାଇଁ ଜାନବାର ମତେ। ଆରେ ଯିମି ଚାଲି ଚାଲି, ଖାଇଲେ ଖାମି ଗାଲି, ଯିମି ଚାଲି ଚାଲି, ଖାଇଲେ ଖାମି ଗାଲି। ଆରେ କଣ୍ଟା ଝଣ୍ଟା ସଫା କରି। ଥିବ ବୁଠି ଗୋ, ମୁଇଁ ଆନମି ରାଧିକା। ଏଥିର୍ ଲାଗି ମତେ ହସା ଲାଗ୍ସି। ଏ ଆସ। ହେନେ କଦମ ଗଛ ତଲେ ପୁରା କଣ୍ଟା ଝୁଣ୍ଟା ହେନା ପୁରା ଅଛେ। ହେନା ପତର ମାନେ ପଡ଼ିଛେ, ଆଜକାଲ ପତର ଉଡ଼ଲା ନା, ନାଇଁ ଜାନବା। ତୁତି ଗୋ, କଦମ ତଲେ କାଣା ପଡ଼ିଛେ ଜାନିଛ? କାଣା? ଆର୍ ସୁବର୍ଣ୍ଣର ପିଢ଼ା ପଡ଼ି ଅଛେ ଗୋ, ଡାକି ଆନବ ରାଧିକା। କଦମ ତଲେ ଜାଗିଥିବ କାହ୍ନୁ ଗୋ, ରାସଲୀଳା କରମି ଗୋ ମୁଇଁ। ଠିକ୍ ଅଛେ ମୋର ସୁନା, ମୁଇଁ ତୁମର ଇନ୍ତଜାରରେ ଅଛେ, ଯେନ୍ତା ସେନ୍ତା କରି ବୁଝେଇକରି ଆନବ, ହେଲା? ହଁ। ନାଇଁ ବୋଇଲେ ବି ଜବରଦସ୍ତି ଘିଚି ଘିଚା। ମାମୁ ଗୋ, ହେନ୍ତା ହେଲେ ଯୋ ଗୋ ପିଲା। ତୁମେ ବି ସାଙ୍ଗେ ଯିବ ଟିକେ, ହେଲା? ଆଗୋ ମାମୁ, ସେ ଆମର ଆଜ୍ଞା କାଁ ବୋଲୁଥିଲେ ଜାନିଛ?